ଆମର ପରିବାର ଚଳିବା ପାଇଁ ସରକାର ତୁମେ ଆମର ଏ ଦାବି ମାନି ନିଅ। ତୁମେ ଆମର ଦାବି ମାନି ନିଅ। ବିଡିଏ କର୍ତ୍ତୃପକ୍ଷ ଆମର ଦାବି ମାନି ନିଅ। ନୂଆ ବସଷ୍ଟାଣ୍ଡ ବ୍ୟବସାୟୀ ସଂଘ ଜିନ୍ଦାବାଦ। ନୂଆ ବସଷ୍ଟାଣ୍ଡ ବ୍ୟବସାୟୀ ସଂଘ ଜିନ୍ଦାବାଦ। व्यवसाय संघ जिंदाबाद। सरकार तुम्हें आमर दाबी मानी नियो। सरकार तुम्हें आमर दाबी मानी नियो। विडीए कर्तृपक्ष आमर दाबी मानी नियो।